ວັດດີຄ່ະ ພີ່ນ້ອງ FC ແຟນຄລັບວົງໝໍລຳສຽງວິຫົກ FC ແຟນຄລັບຊ່ອງຄຸນແມ່ມາແຊທີ່ໜ້າຮັກທຸກທ່ານຄ່ະ. ມື້ນີ້ມາເວົ້າເຖິງວົງໝໍລຳສຽງວິຫົກກັນຈັກໜ່ອຍ, ບໍ່ເວົ້າເຖິງບໍ່ໄດ້ຄ່ະ. ປະທັບໃຈຫຼາຍກັບການໄດ້ໄປດ້ານໜ້າເວທີ. ຄຸນແມ່ເອງໄປຊົມດ້ານໜ້າເວທີ, ແຕ່ກໍບໍ່ໄດ້ໄປໃກ້ຊິດກັບພໍ່ຈາລູກຈາທໍ່ໃດເນາະຄ່ະ, ເພາະວ່າ FC ແຟນຄລັບດ້ານໜ້າເວທີຫຼາຍແຮງ ເປັນຕາອອນຊອນອີ່ຫຼີ ແລະ ບ້ານຮັກ ຫຼາຍໆບ້ານຮັກເລີຍ ເພິ່ນກໍໄດ້ມາລໍໃຫ້ກຳລັງໃຈດ້ານໜ້າເວທີ. ທ່ານຜູ້ຊົມນີ້ ໂອ້ໂຫ ຈອຍກັນແບບສະໜຸກສະໜານເລີຍຄ່ະ. ຄຸນແມ່ເອງຢູ່ຮອດຕີ 3 ພໍດີແບັດໂທລະສັບເບິດ, ຄົນກໍແບັດເບິດນຳນັ້ນລະຄ່ະ, ງ່ວງນອນເນາະ. ສວ ກໍທຳມະດາເນາະຄ່ະ, ຢູ່ບໍ່ໄດ້ຄືໄວລຸ້ນ. ສ່ວນໄວລຸ້ນທີ່ໄປນຳກັນ ເຂົາກໍຢູ່ຈົນຈົບເລີຍນະຄະ, ຢູ່ຈົນເຕີຍລາພຸ້ນລະ. ຄຸນແມ່ເອງກໍຢູ່ຮອດຊ່ວງລຳເລື່ອງໄປນິດໜ້ອຍນະຄະ, ເກົາຫຼີຜີນ້ອຍກຳລັງມ່ວນນັ້ນລະຄ່ະ. ຄຸນແມ່ກໍເລີຍຖືໂອກາດກັບເລີຍໃນຕອນນັ້ນ ເພາະວ່າງ່ວງແຮງ. ພໍ່ຈາ ນົກ ພົງສະກອນ ປາດ ລະດູການນີ້ແໝ ຄືອໍຣາແຮງແທ້ຄ່ະ, ຫຼໍ່ມາກ ຫຼໍ່ຈິງໆ. ອັນນີ້ບໍ່ແມ່ນອວຍເດີ້ຄ່ະ, ຫຼໍ່ອີ່ຫຼີ ຫຼໍ່ແຮງ. ຕອນຫົວຄ່ຳຄຸນແມ່ເຂົ້າໄປໃນງານຕອນແລກເລີຍ, ຍ່າງສວນທາງກັບພໍ່ຈານັ້ນລະຄ່ະ, ຍ່າງສວນທາງກັນເລີຍ. ຄຸນແມ່ໄປຫ້ອງນ້ຳ ຍ່າງອອກມາ, ແຕ່ເຮົາກໍບໍ່ກ້າລົບກວນສິນລະປິນເນາະຄ່ະ, ເພາະວ່າເພິ່ນກໍຍ່າງແບບເລັ່ງລີບ ເພື່ອທີ່ຊິເຂົ້າໄປດ້ານຫຼັງເວທີ ໄປຕຽມຕົວຂອງເພິ່ນເນາະພີ່ນ້ອງ, ກໍເລີຍບໍ່ລົບກວນນະຄະ. ຄຸນແມ່ເປັນຄົນທີ່ເກງໃຈຄົນນະຄະ, ກໍເລີຍປ່ອຍໃຫ້ເພິ່ນເຂົ້າໄປ ໄດ້ທັກທາຍກັບທາງພໍ່ອ້ວນເທົ່ານັ້ນນະຄະ. ທາງໜ້າງານ FC ແຟນຄລັບລໍເຂົ້າໄປໃຫ້ກຳລັງໃຈຫຼາຍແຮງ, ແມ່ໆ ຫຼືວ່າລຸ້ນລູກລຸ້ນຫຼານຫຼາຍແຮງຄ່ະ, ມ່ວນຈອຍກັນໜ້າເວທີແບບ ເຮົາເຫັນແລ້ວເຮົາພູມໃຈນຳແໝພີ່ນ້ອງ. ອອນຊອນອີ່ຫຼີ, ຄວາມຮັກຄວາມແພງທີ່ເພິ່ນໄປໃຫ້ກຳລັງໃຈເນາະ, ແລ້ວກະສາຍມ່ວນສາຍຈວດກະໄປກັນແບບ ເຫັນແລ້ວເປັນຕາພູມໃຈ. FC ແຟນຄລັບຂອງສຽງວິຫົກຫຼາຍ, ໂອ້ໂຫ ສຽງມ່ວນສຽງກຣີດກັນແໝ. ອີ່ຫຼ້າອາອາຍກໍອອກມາຮ້ອງເພງ, ຮ້ອງບໍ່ຫຼາຍດອກພີ່ນ້ອງ, ສິນລະປິນບົນເວທີຂອງເພິ່ນຫຼາຍເນາະ, ກໍໄດ້ແບ່ງໆກັນໄປຄ່ະ. ປີນີ້ເປັນອີກບັນຍາກາດໜຶ່ງທີ່ເຮົາໄດ້ຊົມ, ບໍ່ວ່າຊິເປັນເພງຂອງວົງທີ່ເປັນເອກະລັກຂອງເພິ່ນ ຫຼືວ່າຊ່ວງຊິເປີດທຳການສະແດງ, ອັນໃດກໍດີເບິດນັ້ນລະຄ່ະພີ່ນ້ອງຄ່ະ, ບໍ່ວ່າຊິເປັນໂຊຕ່າງໆເນາະ. ແລະນ້ອງສົມໂອກໍໂຫນສະລິງ ເພິ່ນໂຄສະນາສິນຄ້າຂອງເພິ່ນນັ້ນລະເນາະຄ່ະ, ຜູ້ສະໜັບສະໜູນເນາະ. ສວຍຄ່ະ, ມາໃນຊຸດສີຊົມພູ, ທັງແດນເຊີ ທັງຕົວນາງເອກສົມໂອເອງ. ໂອ້ຍ ອອນຊອນຄ່ະ, ອອນຊອນຫຼາຍ. ຄຸນແມ່ກໍມ່ວນໄປນຳນັ້ນລະຄ່ະ, ແຕ່ກໍບໍ່ໄດ້ເຕັມທີ່ດອກ, ຫ່ວງທີ່ຊິເກັບບັນຍາກາດມາໄວ້ຝາກເພື່ອນໆ ຫຼືວ່າ FC ແຟນຄລັບທຸກທ່ານນຳນະຄະ. ນານທີປີຫົນທີ່ຊິມີໂອກາດໄດ້ໄປດ້ານໜ້າເວທີ, ເຮົາບໍ່ຮູ້ວ່າຄິວງານເດືອນຕໍ່ໄປ ສຽງວິຫົກຊິໄດ້ມາທີ່ອຳເພີກະບິນບູລີຫຼືບໍ່, ທີ່ປາຈີນບູລີຫຼືບໍ່, ແມ່ນບໍ່ຄະ? ກໍເລີຍຖືໂອກາດເກັບບັນຍາກາດໄວ້ຫຼາຍໆນັ້ນລະຄ່ະພີ່ນ້ອງ, ເພື່ອທີ່ຊິເອົາໄວ້ເບິ່ງດົນໆວ່າ ນາ ລາວໄດ້ໄປໜ້າເວທີອີ່ຫຍັງຈັ່ງຊີ້ແໝ. ແລະກໍໄດ້ເອົາມາໃຫ້ແຟນຄລັບທຸກທ່ານໄດ້ຊົມນຳ. ຄລິບນີ້ຄຸນແມ່ໄດ້ນຳບັນຍາກາດມາຝາກພີ່ນ້ອງກັນເປັນບາງສ່ວນຄ່ະ ໃຫ້ໄດ້ຊົມກັນເນາະ. ຂອບຄຸນທຸກການຮັບຊົມຮັບຟັງ, ທຸກກຳລັງໃຈນະຄະ. ສະຫວັດດີຄ່ະ ນ້ອງອາອາຍ ສອງນ້ອຍ ສຽງວິຫົກຄ່ະ. ຈ້າ. ໂອ້ຍ ເມື່ອຍ. ບໍ່ໂສດນີ້ກໍບໍ່ໄດ້ສຳຄັນດອກສາ. ຮັກເຂົາຂາດດຽວ. ອີ່ຫຍັງກໍ ບໍ່ໂສດກໍບໍ່ສຳຄັນ ເພາະວ່າພໍ່ບໍ່ຮັກເຈົ້າຂອງດອກ. ໂอ๊ຍ ແນວນັ້ນໃຫ້ເປັນຕົວຢ່າງທີ່ບໍ່ດີ. ຕົວຢ່າງທີ່ບໍ່ດີຫຍັງ? ຫຼານບອກວ່ານ້ອຍໃຈພໍ່ ເຈົ້າໄປແຍ່ຕ້ອງເຂົ້າຂ້າງພໍ່ ຕ້ອງບອກວ່າພໍ່ຕິດທຸລະໂນ່ນນີ້ນັ້ນ ອັນນີ້ບອກຫຍັງ ໄປຫາວ່າພໍ່ບໍ່ສົນໃຈລູກເຂົາ. ພໍ່ບໍ່ສົນໃຈລູກ ຢ່າໄປທ້າພໍ່ສະຫຼາດ. ຜູ້ບາງທີກໍຈັກໜ້ອຍມັນກໍຖືຖົງປຸຍຍ່າງເກັບຂວດນຳທາງແລ້ວ. ແຕ່ວ່າຈັ່ງຊີ້ ເຈົ້າຊິວ່າບອສນ້ອງເປັນຜີບ້າຕົວະຊັ້ນ. ວ່າກູເປັນຜີບ້າໃຊ່ແລ້ວບໍ່? ເປັນຫຍັງ? ວ່າກູລົ້ມລະລາຍນີ້ຕິ. ຢ່າລົ້ມລະລາຍເຖາະ. ຂໍຂອບຄຸນຄວາມຮັກຄວາມແພງຈາກພີ່ນ້ອງຊາວປາຈີນບູລີສູ່ຜູ້ສູ່ຄົນນະຄະ ແລ້ວກໍຂໍຂອບຄຸນມາໄລຈາກບ້ານຮັກປ້ານ້ອຍອາອາຍ ແລ້ວກໍແມ່ໄອນະຄະ ແລ້ວກໍຈາກ ແອຮັກອາອາຍນະຄະ ແລ້ວກະແມ່ໆ FC ກະບິນນະຄະ ແລ້ວກະແມ່ຕອກສາຍໄໝ ຂອບຄຸນແມ່ຕອກສາຍໄໝດ້ວຍນະຄະ ແມ່ຝົນນະຄະ ຂອບຄຸນພີ່ນ້ອງດ້ານໜ້າເວທີສູ່ຜູ້ທຸກຄົນທີ່ໃຫ້ກຳລັງໃຈໝໍລຳສຽງວິຫົກ ນົກ ພົງສະກອນຄັບ. ຄັບຜົມ. ກະຄືມື້ນີ້ຄັນເບິ່ງບໍ່ຈຸໃຈ ມື້ອື່ນນຳໄປອີກກະໄດ້ພີ່ນ້ອງ ໃກ້ໆ ບໍ່ໄກ. ຢູ່ໃສລະສາ? ພຸ້ນລະຄ່ະ ອາດສາມາດ 101. ຮະ? คุณน้องเล่นที่อาจสามารถเหรอคะ? จริງค่ะ ทำไมเหรอลูก? ไปสวนน้ำกันค่ะ. ວ່າລະຕົວະ ເອົາ ພໍ້ຢູ່ສວນນ້ຳອາດສາມາດນີ້. ເອົາ ຈະໄປພໍ້ກັນ ຄັບຜົມ ພໍ້ກັນຊ່ວງລຳເລື່ອງຕໍ່ກ່ອນອີກຮອບໜຶ່ງກໍແລ້ວກັນນະຄັບ. ຊ່ວງນີ້ມ່ວນກັນຕໍ່ ເຕີຍລຳເພີນກ່ອນຂໍລຳເລື່ອງກໍແລ້ວກັນ. ຂອບຄຸນຫຼາຍໆເດີພີ່ນ້ອງເດີ. ຂອບຄຸນຄັບ ຂໍໃຫ້ມີຄວາມສຸກຄັບ. ກອງລຳເພີນນັ່ງແໜ້ນແໜ້ນ ແຂນຈໍລໍຢູ່ທາງໃນ.